ငါတို့ကတရားနာတယ်ဆိုမှမချင်းတတ်တော့ချင်းဝင်မပါတော့သိခဲ့။အော်ဒီတရားကတော့ပြန်သစ္စာမဝင်တာပံပဲဒီပြန်ဒီကတော့သစ္စာကိုသိဖို့အချမ်းရနေပဲဆိုတော့ဝေဖန်ပြရ။ဟုတ်ကြ။ဒီပြန်ကြံတဲ့တရားတွေကဘာတွေပါလဲ။ဒါပြန်ဘုန်းကြီးကတော့ဒီအချမ်းရနေတော့ခင်ဗျားတို့နာဘူးကြ၊ကြည့်ကြ။ဘုန်းကြီးပြောဖို့မလိုပါဘူး။ လူရင်းမပြောပါဘူး။ဓမ္မတွေဘာပြောလိမ့်မယ်ဆိုတော့သေချာမှတ်ပါ။အဲ့တော့လူရင်းဟာဘာပါလိမ့်မလဲလို့ဓမ္မတွေကမေးလို့ရှိရင်မင်းကမာဝိဇ္ဇမေးတာကိုဗုဒ္ဓံကထားလိုက်။ရှင်ကလူဟာလူတန်ရောပြန်မဆုံးပဲနဲ့နိဗ္ဗာန်ရပါမလားလို့ဆိုတော့ဘုရားကလည်းပြေ။မရပါဘူး။မရဘူး။ဘာရောပြန်ဘာလို့ဆို ဒီကံရောင်းရင်ရောက်ခဲနေတယ်လို့ခင်ဗျားတို့ကငြိမ်းဆုံးနေတာဟာနဲပါသေး။နဲပါသေး။သင်္ကြန်ကဒိဗံကိုမရတော့ဘူးဆိုတော့သူကန့်ွက်ခိုက်။ဒီမောရပြစ်ကံကညမဖို့တားမြင့်ခြင်းကိစ္စသမှုတရား။မဖို့ကိုတားတာဘယ်လိုပါလဲ။သမှုတရားပဲဆိုတော့သိကြရ။အဲ့ဒါကြောင့်ဘုန်းကြီးဂရမရီရလို့ချုပ် လူလာတဲ့အခန်းကြီးလားကျုပ်ကကြောင်းကံပြန်တရားနဲ့နေရှင်ရောက်ပါစံဟောတာလေးတွေကြောင့်ချက်တယ်လို့လုံးနေနဲ့ဒီသမှုတရားကိုလည်းညံ့ညံ့ပြီးခုံယူနေနဲ့ဟုတ်ကလားဆက်ရှင်လို့ရှိရင်ကိုကြောင့်ချက်နေတယ်ပြောလိုက်သမ်းပါမြင်နေကနေပြောပါကိုကြောင့်ချက်နေတာခင်ဗျားတို့ဟိုလွှဲချက်ဒီလွှဲချက်နဲ့အတော်ဆိုးတယ်လူတွေလို့ဆိုရင်မမကြီးလွှဲပါမလားလွှဲပါမလွှဲဘူးကွာအဲ့ဒါကြောင့် ကလေးကသစ္စာသိမယ်ရှင်ဖြင့်ကျွန်တော်တို့ကြောင့်မခက်ပါနဲ့အမေဖေးမှာသင်တတ်တဲ့စိတ်မဆုံးနိုင်လို့ဖက်တယ်လို့ယူလာလို့ပြောလိုက်ရင်ဘုရားပြစ်တာကနာသေးတယ်မနာဘူးလားပေချာနာပါတယ်ဆိုတော့သဘောပါလားအဲဒါကြောင့်ဘုရားရဟန်းမတွေမှာကိုကိုကိုမိုက်မှန်းမသိကြတာတော်ဆူကိုကိုကိုမိုက်မှန်းသိဥဒ္ဓမောင်ယူနေမှာမိုက်မှန်းမသိတဲ့ပုဂ္ဂိုလ်မိုက်တယ်မိုက်တဲ့ပုဂ္ဂိုလ်လို့ဓမ္မပဒရာက
ไม่ได้ไม่ได้เท่าไหร่ดีแค่บริญญาปาบาเลยหนูแก้ไขดีกว่าอารมณ์มาละอารมณ์สอนได้ชื่อเองเนี่ยเดี๋ยวโทรอ่ะครับเดี๋ยวโทรอ่ะครับแล้วก็เลยเนี่ยเสียจะเป็นไงนี่เนี่ยนี่จะสิเนี่ยละ ที่เจ้าเป็นแม่อยู่ไม่ใช่เหรอนี่เจ้าสิเนี่ยเลยที่เจ้าเนี่ยนี่ก็เป็นอะไรอยู่เจ้าเป็นนี่เจ้าสิเนี่ยเลยลูกเจ้าเนี่ยลูกอาลูกตายแล้วเจ้าเองมันเรื่องมาพิจารณาเห็นมาแต่เนี่ยสมุทรยาดุขะชุดเด็ดไม่หวังยาลิเมลูกทุกข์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 ทุ
सब भाने वे योगी जो भगवान ये दिखा दे नहीं भांगा घर मारे धीरे जाए युवा नहीं टाइम मारे नहीं बची ठीक है भाई นี่บางใบเนี่ยไอ้นี่ตรงนี้สรุปโหตมุริยะเลิกทุบแกเนี่ยนิพพานบ่อะไรนิพพานดิยัดขึ้นเนี่ยน่ะยัดขึ้นเนี่ยน่ะมาขึ้นนิพพานเวรล่ะเวรเวรเจอนี่จะบาลีโหเลิกเนี่ยยีมะตวาดะเลยเวรบ่จักมันจะเวรบาลีบ่ได้บ่ได้ก็เลยอยู่ตั้งแต่ใจมาขึ้นนี้เนี่ยมาตมุริยะชุบมั้ย นิพพานมาที่ทุกข์นอกเสร็จมะล่ะอุ้ยโซเลยจริงนิพพานนี่บ่เออนิพพานโซดาธรรมะมันติเวละไม่ใช่บานะติอย่างแลลุกท่าเนาะเนี่ยมาสุชื่อเลยโซดาญาณโหละทุ่งเสร็จชอบสมุทัยชุบเตเนี่ยลุกไปแล้วจึงซ้อมเนี่ยอิ่มไข่กันมานิพพานใช่เลยเออแล้วธรรมะนี่มาใช่บานะเนี่ยสึกไปนิพพานถ้าสึกนิพพานเออสึกนิพพานเออสึกนิพพานกว่า เนี่ยเอาเลยไปมาบอกเลยอ๋อก็แล้วไอ้อะไรเนี่ยธรรมะนี่อ่ะการมะนี่อ่ะออดาเลยอ่ะเจ็บหมู่เป็ดหมู่ตบอบาล่ะนี่ก็เนี่ยญาณเนี่ยจิบอ่ะกูว่าดินญาณเนี่ยไม่ใส่จิตินาเนี่ยรู้ว่ามันไม่เคลียร์ดินาเนี่ยจิบอ่ะคิดได้แต่ถ้าดีใจใจเจ็บหมู่เป็ดหมู่มันไม่รู้ล่ะเนี่ยถ้าจะเลยแท้ดี
ဒီကမလာလာလေးကနိဗ္ဗာန်ဒီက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 ကမလာလာလေးကနိဗ္ဗာန်
ဒီဘက်ကဒုက္ခဆိုဆိုလာသေးလားမလားဘုရားဆောရံဒကာသမားတို့လုတ်တဲ့အချိန်မှာလိုရင်းပါတော်ကြောင်တောင်ကြောင်အောင်မှရမယ်လို့ဒီလိုယူယူလိုက်ပါကိုဝန်ရကနေဒီကလာကိလေသာတော်ဒီနေရာဖြင့်ဒီနေရာရသူနေရာမှာတော့ဖြင့်ဘုရားကသမထရေအတွက်သောကြောင့်တောင်ကြောင့်ကသိချဟောရပါလေဝိပဿနာနေရာမျိုးရသဘောပါကြပါပါဝိပဿနာဟာနေရာမျိုးရနေရာမျိုးရညလည်းအဲ့ဒီဖြစ်သွားသူအတော်ကျနေလားအဲ့ဒီမှာကိလေသာကဝင်ပြီးသင်ရင်လည်းဒီလိုဝင်ခြင်းရဲ့အဲဒီကိလေသာရှင်းနေလက်ခံကလေးက၅ပေါင်းပေါက်ရင်းနေဗလားဘုရုလက်ခံပြီလို့ကိလေသာရှင်းနေလက်ခံပြီလို့ဆိုတော့မောင်ကိုရင်းနေအဲဒါဖြင့်ဓမ္မကလူအလုံးတန်ရောစရာမစွန်ပဲနဲ့နိဗ္ဗာန်ရပါမလားကဲအလုံးလို့ပဲဒီချက်တော့ကစိတ်ကိုဖြစ်ဖြစ်ရှိလိုက်ဒီတရားနေပြီရမယ်ရဒီဘက်တန်ရောစရာလာသေးလားတန်ရောစရာဆိုတော့ကနာဥပါဒကံသမှုတရားဖြစ်တာကံရတယ်ဉာဏ်ဉာဏ်ရတယ်ကဲဒီနေရာနဲ့ခင်ဗျားအဲ့ဒီဒီလိုမြည်ပြီးလှုပ်လိုက်ကာလာသေးရမလာလို့ရှိရင်ဒီနေရာမှာနိဗ္ဗာန်ရှိတယ်တဏှာငြိမ့်နိဗ္ဗာန်ခန္ဓာသိမ့်နိဗ္ဗာန်ဆိုတော့ဘုရားကျန်သိကြပါလားသိရပါဒီဘက်ကတဏှာမလာတာလည်းနိဗ္ဗာန်ဒီဘက်ကဒုက္ခမလာတာရောနိဗ္ဗာန်ဒါကြောင့်နေရာယူလို့ယူရမလို့ဘုရားဘောပါဗလားဟုတ်တော့နီးမသိရင်နီးပြိမ့်လိုက်ဆရာတော့ကြားလို့ဒါရမလို့စိတ်တန်ဝိပဿနာရှိပါ။ညပါလေ။နောက်ကဒါရမတွေပါရှိပါ။စိတ်တန်ဝိပဿနာရှိပါ။စိတ်တန်ဝိပဿနာကိုဘယ်သူဟောခဲ့သလဲ။ဆရာဟော။နောက်ရှင်သာရိပုတ္တရာချက်။ဘာလဲ။သူဘာစိတ်တဲခါရတာမာနေရှိမန်နေရှိဘာစိတ်ကြက်ခါရာမှားပါဘူးကိုယ်စိတ်ကိုကိုယ်ဉာဏ်နဲ့ကြက်ခါရမှားပါမှားပါဘူးကိုယ်လိမ်ကားလည်းလိမ်ခဲ့တယ်လို့ကိုသိကိုကောင်းနေတာရောကောင်းပါဘူးပြီးတော့ဒါဖြင့်ဒကာရမလေးကိုယ်ရှိကိုကိုသိကိုရေးကြည့်ဘုရားကျမ်းပါတော့ကိုသိကိုကိုသိကိုမသိလျာတော့ရှိရဲ့မရှိပါဘူးဝိညာဉ်ဆိုတော့နေရာလေးဝိစိတ်ကတော့တောင်းလာလေးဘုရားရှင်နေတယ်ဆိုရှင်သိသိကြိုက်တဲ့ခြင်းကိုလိမ့်တဲ့ခြင်းကိုဒေါသဖြစ်တဲ့ခြင်းကိုဒါဖြင့်ဒီဥစ္စာကမ္ဘာန်းနေပဲတဲ့ဓမ္မတွေထူးခြားစရာလိုသေးကိုယ်စိတ်ကိုကဲခတ်ဖို့ရာဒီသူတော်ကတဏှာလိုသေးလားလိုပါဘူးဗျာတိုင်းရကြနေရကြပြီဓမ္မတွေတရားတော့မိတော့တရားစီစီခြားခြားဖမ်းမိတော့မယ်ဆိုတော့တရားအရှာခဲ့ကြဗျာတကယ်ရောကအိဋ္ဌလေးကသိအရှာခက်တာပဲလို့ခင်ဗျားတို့ရည်ရွယ်ဖို့မထုတ်ပါနဲ့ဒကာရမတွေညီလုံးမထုတ်ပါနဲ့ကိုယ်စိတ်ကိုကိုယ်ကဲဖတ်နိုင်လို့ချင်းဝိပဿနာကိုယ်စိတ်ကိုကဲရတယ်ဝိပဿနာအဲ့ဒါဖြင့်ဒကာရမတို့မနေ့အင်္ဂါလာတဲ့အခါကော်ဖီလေးပါလေးတောက်ပြီးခဲ့ဗလားလို့မေးလိုက်အဲ့ဒီတောက်တဲ့စိတ်ကလေးဟာဒကာရမတို့အကဲခတ်ပါဒီကနေကြီးတဲ့အကဲခတ်ကြည့်ရှိသေးလားမရှိတော့မရှိပါဘူးဒါမရှိလားသိတာပဲမရှိပါသေးတယ်အာရမတို့ဒီမှာနေကြသိပါသေးတယ်အစက်ကလေးဖြတ်တဲ့မက်ကမရှိတာကသိတာကမက်ပါအစက်ဖြတ်တဲ့မက်ကလူမက်ဘူးဒီကဖြတ်သေးရဲ့မက်ပါဒါကြောင့်ကိုယ်စိတ်ကိုကိုယ်ကဲခတ်တော့ရှိတာလည်းသိတယ်မရှိတာလည်းသိသိတာသိရင်ဥဒိယဗျာဥဒိယမရှိတာသိရင်ဝရ
ဟောပါဘာရှိတာသိရင်မရှိတာသိရင်ဟုတ်ပါဘူးအဲ့တော့ဒီနေ့ကြာရမှာလားရှင်ပြာကြီးတို့တရားပြေးစမအောင်လို့တောင်းပါမှာလားဒီဥဒရာပြေးကြည့်ရမှာဥဒရာပြေးပါဘောဒါခင်ဗျားတို့ကဘုန်းကြီးပါလာတယ်ဇနီးလူပြေးစမအောင်ပြန်မိရှိကလာရင်နေကြောင်းနေတော့ခက်တယ်ခက်ဘူးလားမှန်ပါဘူးတော့လည်းนี่เลยเหรอเว้ยชิมาတော့လေဒကာဓမ္မတွေကမယူတတ်တော့လေနီးရှိမှမသိဘူးပေါ့ဗျာအဲဒါဖြင့်ကိုယ်စိတ်ကိုကိုယ်ကဲခတ်တာဘာဥပဒနာလဲဗျာဒါရင်ကလုံးကြီးကြီးတယ်ကလုံးကြီးကြီးတဲ့စိတ်ရာရှိသေးရဲ့မရှိပါဘူးဒါမရှိတာဘာခေါ်ကြောင်းသိတာကသိတာပါဆာရေးရင်နိုင်ဆိုင်မဆိုင်နိုင်ဘူးဆိုင်ပါတယ်ခမဲဆိုင်ရောဆိုင်ပါတယ်ဟောလွယ်လွန်းတော့မိဘမသွားရင်မူလားခင်ရတော့ဘာကြင်လေဆိုတဲ့ဒိဋ္ဌိဉာဏ်ဒေသာမှတ်ပါ။ဟုတ်။ဟောမီဒါပြင်မနာရဏဆိုတာ၆ခုမြောက်ကစိတ်ကြီး။စိတ်ကိုလည်းခင်ဗျားတို့ကဘယ်စိတ်ရှိအောင်မာတော့လို့ဘုရားကိုလာမမေးနဲ့။ခင်ဗျားတို့ပုရုဇဉ်တွေပုရုဇဉ်စိတ်ပဲပေါ့မယ်။ဟုတ်။တပည့်ရပုရုဇဉ်အပါစိတ်ပေါ့။ပုရုဇဉ်ပေါ့။ဒါပြင်အရိယစိတ်ပေါ်ပါ။ဟုတ်ပါဘူး။ဒါပြင်ကိုယ်စိတ်ကိုမြောက်ကအကဲခံမှုတွေကျလုံးကိုဆရာဘုန်းကြီးကတိုးပေးလိုက်။စိတ်မရှိအကဲခံပါမရပါလို့ကဲခါရှိနေရပါဘူးရှိနေကဲခါရမှာဆိုတာသိကြပါလားသိကြပါဘူးဒါပြန်မရှိပါသေးဘူးရောက်တော့ဒီကမိစ္ဆာသိကြပြီမက္ခပဲဆိုတော့မဟာဆူတောင်းမိရတာလားမရှိတာသိမှရတာမရှိပါဘူးဒါပြန်ခင်ဗျားတို့ခြေရုံသွားပြီးမဖို့တူတူနဲ့ရပါလိမ့်ခင်ဗျာဆိုတော့သိသိကြီးမှုမပေးနိုင်ဘူးခင်ဗျားတို့လူကျင်လာလူကြီးကိုမရှိဘူးရရရမှာလည်းမဟုတ်ဘူးရင်းနေကြလားရပါရပါမလားမရပါဘူးဆိုတာသိကြကြကောင်းမိတာချင်းဒကာဓမ္မတို့ကိုယ်စိတ်ကိုကိုယ်ခဲခတ်တတ်ပလားခတ်တတ်ပါဘူးဒါကြောင့်လည်းစိတ်ပေါ်ရင်လည်းနောက်ကခဲခတ်တာနောက်ကလိုက်ပါရှိသေးလားမရှိဘူးလားမရှိတော့ဘူးမရှိတာပါခေါင်းသိတာသိတာပြီသိတာပါဘူးဟောဒါကခမဲကြရင်ခင်ဗျားတို့ခင်ဗျားဒီညဏ္ဏဘသနာဥပါဒါပြတ်ဘူးလားပြတ်ပါပါလေးညဏ္ဏဘဆိုတော့ဇာတိဇရာမရဏလာသေးလားလာပါဘူးတော့ပြည့်လို့တော့မဲတော့ကိုယ်စိတ်ကိုကိုယ်ကဲခတ်လို့ဉာဏ်ရလားပြတ်ပါဘူးဒါကြောင့်ကိုယ်စိတ်ကိုကျွဲခတ်တာဒီဥပဒနာဉာဏ်ရကိုယ်စိတ်ကိုကိုယ်ကဲခတ်တာဒီဥပဒနာဥပဒနာဆိုတာကဓမ္မလို့ဘယ်သွားချင်ကြလဲကိုယ်စိတ်ကိုကိုယ်ကဲခတ်အန္တသုံးမကျန်တော့သာသံပါနေမှာဆိုလို့ရလဲရဒါကမှတ်လိုက်တာတဲ့လူကြောက်ဟာစိတ်တစ်ခုနဲ့သက်ရှိတယ်ဆိုတာသိကြလားသိပါဘူးစိတ်ကဝိညာဉ်နဲ့ခန္ဓာပေါ့ဗျာအဲ့ဒါကြီးကဖြစ်ပြပြီးသွားတော့ဉာဏ်သေးတာလားကိုယ်ဝိညာဉ်နဲ့ခန္ဓာဆိုတဲ့ခန္ဓာသမားသေးတာလားခန္ဓာသမားပါဗျာဒါကြောင့်ကဲခတ်တဲ့ဆိုတာကဥပေရာကိုပြီကဲခတ်တာကဥပေရာကိုပြီတော့ဒါပြန်ဒီကံလာလေးကမဲသေးနေတယ်လို့ဦးညွန့်တို့မှားရင်တို့ပြောလိုက်ပြီမှားပါဘူးမဲသေးနေတာသိတဲ့အခါကျလို့ရှိရင်ဒကာဓမ္မတို့ကိုယ်တေကိုကိုသိတာဒီဝိပဿနာကိုယ်တေကိုသိတာဝိပဿနာပါရှင်းရလားကိုယ်တေကိုသိတာဝိပဿနာပဲဆိုတာသဘောပါပါပါဒါလည်းခင်ဗျားတို့သံဃာမှာဘုလိုရှင်စိတ်သာရှိတော့ကြောင့်ဘယ်စိတ်ပေါ်ပေါ်ရှိဘုံဝင်စိတ်ခြံပြီးအကုန်ရှိရင်းရလားဝင်စိတ်ခြံပြီးတော့ဝင်စိတ်ဆိုတာအိတ်စိတ်ဒီဝိသေနတူကြီးရာချတဲ့စိတ်ကိုထွက်ရတယ်အဲ့ဒါကပုသုဇဉ်ညာနဲ့လည်းမမြင်ပါဘူးမှန်ရှိနေရသဘောကားလားဒါကြောင့်နေရာဓမ္မတွေဝိပဿနာရှိဝိပဿနာရှိဆိုတဲ့ဥစ္စာတွေတခြားလားအောင်းနေနေတယ်ကိုယ်စိတ်ကိုရှင်းရှင်းအကဲထတ်တာဝိပဿနာကိုယ်စိတ်ကိုရှင်းရှင်းအကဲထတ်တာဒါကြောင့်မရှိတာလေးပါခေါ်ခြင်းသိတာသိတာပြီသိတာပါသိတာပြီသမှုရဒီကဒီစိတ်ကလေးကမရှိတာသူကအိစ္ဆာဒီကသိတာကသိတာပါဒီဘက်ကသိတာတွေကအင်းဒီဘက်ကနောက်ဘက်ငလာတာကညီရောတာဒုက္ခညီရောတာဒါနှုတ်ပါမယ်သဘောပါကြပါဒါဖြင့်ညရေဒီဝိုင်းကြီးနဲ့ပြောရတော့ပူရှင်းမရှင်းဘူးပါဘူးတို့ကျမှာတော့ဖြင့်ဒီအရမ်းလေးစိတ်တရားဒီလိုပဲလည်နေကြပဲဆိုတော့သတိထားကြပါနော်အဲဒါဖြင့်ဒီအရမ်းလေးသစ္စာမသိရင်အမှန်အဖြစ်ပါတယ်ငါဖျားလည်းဖျားမဖြစ်ပါဘူးဘယ်သောတာပန်တရားကံလည်းမတည်နိုင်ပါဘူးဆိုတာဖဏ္ဍအစကပြောခဲ့စ
ကျက်တာကိုငွေးတာမှလည်းကျက်တာကိုသေးတာမှလည်းအဲ့ဒါကိုငွေးတွေကိုကိုမြင်ဖို့အရေးကြီးတယ်ကျမလားကိုငွေးတွေကိုကိုမြင်ဖို့ကိုငွေးတွေကတခါစလာလိုက်ပါကျက်တာဒီသေမလို့ဖြစ်တာကျက်တာဒီသေဖို့ဝင်တာကျက်တာဒီသေမလို့ဖြစ်တာကျက်တာဒီသေမလို့ဖြစ်တာဒါပြန်ခင်ဗျားတို့အန္တမသေးမှာနဲ့သေးတာပဲရှိသေးမှာဆိုတာဖြစ်ပေါ်လာတယ်သေးတာဆိုတာပြောက်ပြသွားတယ်ခင်ဗျားတို့ဒီလိုလုံးထဲမှာပဲစိတ်လာလာသေးမှာသေးတာနှုတ်မှာသဘာမြည်ရရှိသေးတယ်ဒါဖြင့်သေးမှာကလည်းသေကံကြီးဖြစ်သွားကြောင်းဒုက္ခသစ္စာသဘောပါပြီသေသွားတာလည်းသေခြင်းလို့သေသွားသွားကြောင်းကြာတောင်ရှာမတည့်အောင်သေတော့ကြောင်းဘာသစ္စာသုပ္ပါဒ်ပါဖြင့် ဒီကြက်ကဒုက္ခသစ္စာသိတာကဒုက္ခသစ္စာသိတာကဒါရင်သစ္စာသိဘူးဉာဏ်သစ္စာသိတာလားကိုယ်ဒုက္ခကိုသိတာဟုတ်ပါဘူးခါဘုဒ္ဓံဒီကရမရဘုဒ္ဓံဒီကသစ္စာသိမှနေပါရောက်ပဲဆိုတာဟုတ်ပါဘူးဉာဏ်သေးတာကမိမိဝိညာဉ်နဲ့ခန္ဓာသေးတာလားသေးတာဒါပြန်ဝိညာဉ်နဲ့ခန္ဓာသေးတော့သူနဲ့ဖတ်တာလဲတွဲနေတယ်ဝေနာလဲတွဲနေတယ်ဒီငံရောက်တာလဲဝိညာဉ်နဲ့တွဲရဲ့ဆိုတာဘုရုံးပေးတာ
ตะเนี่ยเค้าเนี่ยตะนี่มาพระอาจารย์โดยเมียเยยกบ้องกระเรงาดําเลยเสกบ้องกระเรงไส้สุดาวมาไล่เนี่ยไล่ไล่อย่างน้อยไม่ใช่มาพระอาจารย์ที่มาขอได้เตียพระอาจารย์เอาลุกติเตียกูการุคว่ามากมาพระอาจารย์ที่มาขอได้เตียก็ตู้ติญญ์เจราวลุจิญญูไปเสี่ยงเด้อแล้วก็ลุจิเลยไม่ไล่ตาเนี่ยพระอาจารย์ตรงน่ะตู้เตสุญญ์เนาะพระอาจารย์ นะพระพุทธมาติยะตุเตหอมเมสิตะเมกระเรงาดองเจอสระพระพุทธมาติยะเอราวขะนาเดดาจิเนไกนปอกปิญญ์เมนะพระพุทธมาติยะบ่ามถะจริงมีบ่ล่ะพระมาเพ็งกันพระพุทธอ๋ออติโกตาชุตุกะยะอูยีจิครับบ่ป่ะทีละดายะชินนอกมามาอะนเซยเนเสียบุญเนี่ยตะชู่ปกโกเลยกะ เสียเราเนี่ยหาเนี่ยซาดาตัดไปกว่าตัวแล้วสุสีบันทึกเกยราไปอะกูรอวิธีมาป่ากูรู้เปล่าจะเปล่าวิธีก็พยายามน่ะเนี่ยกูรู้เห็นน่ะไม่รู้ตัวมาเพ็งกันน่ะเนี่ยล่ะเพ็งกันน่ะเนี่ยล่ะโหอาโลกุมน่ะเนี่ยล่ะเนี่ยกระนั้นเลยอาโลกุมนี่เนี่ยมาไปแล้วกูก็ไม่รู้สิแล้วบ่ป่าล่ะสาหะมันนี่กูโชว์พี่จะโชว์กันเลยเฉยๆเลยเนี่ยเลยได้ ကာရမဏိဝိသုရစာဝေဒဂာရမလို့ပတ်ပါခန္ဓာမှတ်တမ်းရေးခန္ဓာကိုအမှန်ကြီးပါစာကရေးတဲ့ဆရာလေးကြံလို့ဆိုတယ်ခန္ဓာကပြောတာကတော့ဒါပြန်စာနဲ့ခန္ဓာဘယ်အမှန်ကြီးလဲခန္ဓာကပြောတာဒါပြန်ခန္ဓာတို့မာကုတရားနာကြတာဒါရင်နဲ့နားနေကြုံမဲလို့ရှင်ခန္ဓာနဲ့နားအဲ့ဒီခန္ဓာကိုဉာဏ်နဲ့ကြည့်ခန္ဓာဝေအများကြီး ကျေးဇူးတော်ဝိညာဉ်ကံကတလုံးနဲ့ကြည့်အခုပါသွားတာရောဂီဥမာတန်ရောက်ပါလိမ့်တော့ကဘယ်လိုလာတော့မေးတဲ့ခါကျတော့ဘာလဲဝါနောင်ပြောရင်ဖြစ်ပြီးဆောင်းသားပါတယ်တရားဓမ္မတချောင်းဆွဲလိုက်ရင်ဟိုဘက်ချောင်းကိုသိပါလားတခဏပြင်၄ခဏရောပြတယ်တခဏပြင်၄ခဏရောပြတယ်ဒါကြောင့်ဖရာကစိတ်တန်ဥပဒနာတလုံးနဲ့ရှိရပြီးပါတယ်ဝေဒနာဥပဒနာတလုံးနဲ့ရှိရကျန်တဲ့လေးကပါပြီးတော့ဖြစ်ဖြစ်ဘာက
该公安局就上班啊，农业消费的不能去吧，哪里过来人过来人，我们就再去吧，再去了再看家里现存，都在公安局内部了，好了，这个人来再现了，哪是我们来这个，现在呢再现了，哪是我们来？你这个关系咋的呀？他妈，本来想介绍把人弄死了，本来是这样。现在了我脑子一下没了，脑子这个早晚看到了。娘娘都给你们，娘娘都给他们给你。我晓得，你说俺们这个嘛，别的这个，这农业别用这个。主要呢，主要在你家里是那些，真的不就不有我们这个是吧？真的，那现在俺们不晓得喏。就用心里面的这个那个方面
ကိုယ်သိကြတော့ခက်ခက်သိတာကသူကနောက်ခံကမလာတာကမလာတာကမျောတာသစ္စာဆိုတော့ဓမ္မတို့သစ္စာကိုဆိုင်သစ္စာဆိုင်ရင်ဒီနေ့ဘာမှမဟုတ်နဲ့ဒါဖြင့်ဝိပဿနာလို့ဝိပဿနာလို့ဆိုတာသိသိဆိုင်ဆိုင်မှတ်ပါသစ္စာမြင်အောင်ကြည့်ရလို့အနေစားတဲ့သစ္စာမြင်အောင်ကြည့်တာလို့ဒုက္ခရောသစ္စာမြင်အောင်ကြည့်ရအောင်အတုပါရောသစ္စာမြင်အောင်ကြည့်ရအောင်ဘုရားကလည်းအဲ့ဒါကိုရှင်းတော့ကွာ ဒါပဲဒီကသားပါတော့မယ်ဆိုတော့ပေါ်ကြတယ်။ဒါပြန်နေရတော့သဏ္ဍာန်ပေါ်တဲ့စိတ်ကလေးရှင်းရှင်းလေးစိတ်ကလေးပေါ်လာပြီ။ဘာသစ္စာပေါ်လာ။ဒုက္ခသစ္စာပေါ်လာ။အဲ့ဒီရှင်းရှင်းစိတ်ကလေးရှင်းရှင်းကြည့်ခဲ့ခိုင်းမှာတော့မရှိတာကပြည့်တယ်။မရှိတာကဒုက္ခတယ်။ပြည့်တာကမေတ္တာသစ္စာ။သိတာကဉာဏ်။နောင်ခံနာမလာတာကဉာဏ်။ဒီခံနာလာလေးလေးလာလေး။ဒီနုရိယာသိကြ ဒီကမ္ဘာကနေပေါ်ကြ။အော်တို့ဆရာဘုန်းကြီးလာပြီဘာတွေဆုံးမနေပါလဲမသိဘူးမေးတော့သစ္စာလေးပြည့်။ကြံရင်ချင်းနေကြီးလာဆုံးမ။သစ္စာလေးပြည့်။ကြံရင်ချင်းမှနေပါရ။ကြံရင်ဆိုတာဓမ္မဆင်းရဲဆိုတာလွယ်လေးပါ။ဒီတစ်ခုဥဒ္ဒနာကျက်ချက်ဆုံး။ဘုန်းကြီးကကြာကြတာငါကမှောင်းနေတာ။မှောင်ချောက်တာလည်းမီးပဲ။ အလင်းသေးတာရောမီးပါဒီရသစ္စာကိုမြင်အောင်ပြတာမီးပါမီးပဲဆိုတော့မီးဒီကားလဲဆိုရင်ဒကာဓမ္မကမောင်ကိုလဲဖြောက်တယ်အလင်းကိုလဲပစ္စည်းနဲ့ဒီကနိဗ္ဗာန်ပြတာလဲမြန်ပါဗျာဒီမီးပဲဒါပေမဲ့ဒီမီးဒီဓမ္မကလို့တဲ့အမောင်ကိုဖြောက်တယ်အလင်းကိုပေးတယ်ပစ္စည်းကိုပြတယ်စီကိုကုန်သေးတယ်အမှုရသစ္စာကကုန်သေးအဝိဇ္ဇာမှောင်မီးကလေးပြတ်သေးတယ်မြေရသစ္စာဆိုတဲ့ဒီဘုံမြန်ဘာထုတ်ရှိတ
เดี๋ยวล่ะเดี๋ยวเลี้ยงเดี๋ยวเลี้ยงหมดแล้วเดี๋ยวเลี้ยงแล้วผู้มาสร้างเงินเสร็จเลี้ยงแล้วมาผู้ล่ะพี่แกชาชีเลยล่ะใช่ป่ะไม่ใช่ล่ะป่ะใช่ล่ะครับใช่ล่ะครับเออน้าทุกข์มาแล้วล่ะครับถ้าเกิดไม่รู้ที่จะชีวิตกันเนี่ยที่จะบ่ล่ะที่จะชีวิตกันเนี่ยที่จะบ่ล่ะโลกะเสสาสิล่ะแล้วไม่ใช่ มุเรอะเสสาปัดละนอกทุกข์มาลาอันตานิดาละนะครับอะเพียงกวนแม่ละเนาะครับทุกข์ทุกข์แล้วลงตัวเย็นนี่ล่ะอะเมียแล้วลงตาละแม่ดิเนี่ยแล้วลงตาบ่ป่าจ้ะอ๋อนายอ่ะสิตัวละตัวจองลูกครับ